ହେ ସାଙ୍ଗମାନେ, କେନ୍ତା ଅଛ? ମୋର୍ ଆଶାକେ ସଭେ ଭଲ୍ ଥିବ, ଆଉ ମୁଇଁ ବି ପୁରା ମସ୍ତ ଅଛେ। ତ ଚାଲ, ବହୁତ ଦିନ ପରେ ଫେର୍ ଗୁଟେ ବ୍ଲଗ୍‌ରେ ତମକୁ ମାନଙ୍କୁ ସ୍ୱାଗତ କରୁଛେ। ତ ଆଜ୍ ହଉଛେ 7 ସେପ୍ଟେମ୍ବର, ଯେନ୍ଟା କି ଗଣେଶ ପୂଜା। ଆଉ ଗୁଟେ କଥା, ଗଣେଶ ପୂଜା ତ ସବୁ ଗାଁ ନ କରସନ୍, ସବୁ ପୁରା ହର୍ ଟୋଟାଲ ସବୁ ଗାଁରେ କରସନ୍, ଲେକିନ୍ ଆଜ୍ ଦେଖାବାର୍ କେ ଚାହୁଁଛେ ମୁଇଁ ଆମର୍ ପୁରାନ କେନ୍ତା ଗଣେଶ ପୂଜା କରସୁଁ। ତ ଇଟା ହଉଛେ ଗଣେଶ ପୂଜାର ଆଘର୍ ଦିନ, ଯେନ୍ଟା କି ଆମେ ରାତି ଷ୍ଟେଜ୍ ବନଉଥିଲୁ, ଯେନ କି ଆମର୍ ଗଣେଶ ପୂଜା କରବାର୍ ଥିଲା। ତ ଚାଲ, ଆମର୍ ସେ କାଣା ହଉଥିଲା ଏ ରାତି ସବୁ ଦେଖ। ତ ଇଆଡ଼େ ଆମର୍ ଗେଟ୍ ବନା ଚାଲିଛେ ଇଟା। ସବୁ କିଛି ବନ୍ଧା ବନ୍ଧି ସରଲା, ତାରପରେ ଆମେ ବନଉଛୁ ଗେଟ୍। ତ ଇ ସାଇଡ୍‌ରେ ମୋର୍ ଭାଇମାନେ ଯୁଡ଼େଟା ଜୋସ୍ ମେହନତ କରୁଛନ୍, ପୁରା ଜୋର୍। ତ ଇଟା ଆମର୍ ଗେଟ୍‌ରେ କପଡ଼ା ଲଗା ସରିଗଲାନ, ତାରପରେ ଆମେ ଲଗେଇନେମୁ ଗେଟ୍। ତ ମୁଇଁ ଗାଧି ଗୁଧା କରି ପଲେଇ ଆସଲି। ତ ଚାଲ ଦେଖମା, ରାତ ସାରା ମେହନତ କଲା ପରେ ଆମର୍ ଡେକୋରେସନଟା କେନ୍ତା ଦିଶୁଛେ ଯେ। ଚାଲ, ତମକୁ ମାନଙ୍କୁ ସିଧା ନଉଛେ ଆମର୍ ଡେକୋରେସନ ନିକେ। ପହଲା ତ ଗେଟ୍ ନୁ ଆରମ୍ଭ କରମି। ତ ପହଲା ତମକୁ ଗେଟ୍ ଦେଖଉଛେ, ଆମର୍ କାଁ ଗେଟ୍ ଯେ। ତ ଇଟା ହଉଛେ ଆମର୍ ଗେଟ୍, ଯେନ୍ଟା କି କଦେଲ ପୁହା, ଇଆଡ଼େ ଗୁଟେ ଅଛେ, ଇଆଡ଼େ ଗୁଟେ ଅଛେ। ତ ଦେଖ, ଏଟା ସିଧା ଆମର୍ ପଡ଼ା ଏଟା। ରାତ ସାରା ମେହନତ କଲା ପରେ ଦେଖ, ଏଟା ଆମର୍ ଡେକୋରେସନ କି ଯେନ୍ତା ଅଛି। ଆମର୍ ଡେକୋରେସନ ଚାଲୁଛେ ତେଲ୍। ଇ ସାଇଡ୍‌ରେ ବସିଗଲେନ ଆମର୍ ଗଣପତି ବାପ୍ପା, ଯେନ୍ଟା କି ଦେଖି ପାରୁଥିବ। ଆଉ ଆମର୍ ପେଣ୍ଡାଲର ସାମନା ସାଇଡ୍ କିଛି ଏନ୍ତା ଭିଉ ଅଛି, ଦେଖି ପାରୁଥିବ ଏଟା। ତ ଏତ୍କି ଲାଗି ଆମେ ଏଟା ରାତ ସାରା ପୁରା 4 ବଜେ ଚେତିଛୁ। ତ ତମକୁ ମାନଙ୍କୁ ଆମର୍ ଡେକୋରେସନ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ବତାବ। ତ ସବୁ ଆଡ଼ର ପୂଜା ପାଠ ସରିଗଲାନ, ବାକି ଆମର୍ ପଡ଼ାକେ ତ ବାମନ ନୁହେଁ ଆସନ୍। ତ ପିଲାମାନେ ସବେ ଜୁଗିଛୁ, ତ କେତେବେଲେ ଆସବେ, ତାପରେ ତମକୁ ଡାଇରେକ୍ଟ ପୂଜା ନୁ ମିଲୁଛେ। ତ ଟାଇମ୍ ହେଇଗଲାନ 5, ଫେର୍ ବି ପଣ୍ଡିତ ନୁହେଁ ଆସନ୍ ତେଲ୍। ଇଆଡ଼େ ଯେ ବର୍ଷା ପାଗ କଲାନ, କିଏ ଜାନେ କେନ୍ତା ହେବା ଆଜି। ବହୁତ ବେଲ ଅଟକିଲି, ଅଟକିଲି, ନା ଆସିଲେ ବେଲେ ମୁଇଁ ଭାବଲି ଚାଲ ବନ୍ ଆଡ଼କେ ବୁଲି ଆସମା ବୋଲିକରି। ତ ଏଇଟା ମୁଇଁ ବନ୍କେ ଟିକେ ପଲେଇ ଯାଇଛେ। ତ ତମକୁ ଆମର ଗାଁର ବନ୍ ଦେଖଉଛେଁ, କେଡ଼େ ଟିକେ ଦେଖଉଛେଁ ପରେ। ଆଉ ଆମର୍ ଗାଁର ବନ୍ରେ ଗୁଟେ ଶିବ ମନ୍ଦିରଟେ ଅଛେ, ସେ ମନ୍ଦିରକେ ବି ତମକୁ ଦେଖଉଛେଁ। ଇଟା ହଉଛେ ଆମର୍ ଗାଁର ବନ୍ଧ, ଯେନ୍ଟା କି ମୋର୍ ପଛଆଡ଼େ ଅଛେ। ଆଉ ଯେନ୍ ଦେଖଲ, ଏଟା ଶିବ ମନ୍ଦିର। ତ ଇ ସାଇଡ୍ରେ ବର୍ଷା ବି ହେଇ ବସଲାନ, ଖରା ବି କରୁଛେ ଆଉ ବର୍ଷା ବି ହଉଛେ ପୁରା। ତ ଫାଇନାଲି ବହୁତ ବେଲ ଜୁଗଲା ପରେ ବାହ୍ମଣ ପଲେଇ ଆସଲେ ଇଟା। ତ ଆମର୍ ପୂଜା ପାଠ ଷ୍ଟାର୍ଟ ହେଇଗଲାନ। ତ ଚାଲ ଆମେ ପୂଜା। ତ ଇ ସାଇଡ୍ରେ ଦେଖ, ଆମର୍ ପୁରା ଛୁଆମାନେ କେତେ ଅଛନ୍ ଯେ ପୂଜା ଦେଖବାର୍ ଲାଗି ପଲେଇ ଆସଲେନ ସଭେ ଇଟା। सुखकर्ता दुःखहर्ता वार्ता विघ्नाची, उर्वी पूर्वी प्रेम कृपा जयाची, सर्वांगी सुंदर ओटी शेंदुराची, कंठी झलके माळ मुक्ता फळांची. जय देव जय देव. तेरा ही नाम पुकारूं मैं, साथ तेरा बस चाहूं मैं, तू आदि अंत महिमा तेरी हम पर बरसाए रखना, मेरी बिगड़ी बनाना. जय देव जय देव जय देव जय देव जय देव जय देव जय मंगल मूर्ती, दर्शन मात्रे मन कामना पूर्ती. जय देव जय देव. देवा हो देवा गणेशा, लंबोदर गणेशा, ॐ गं गणपतये नमः. तेरा ही नाम पुकारूं मैं, साथ तेरा बस चाहूं मैं, तू आदि अंत महिमा तेरी हम पर बरसाए रखना, मेरी बिगड़ी बनाना. जय देव जय देव जय देव जय देव जय देव जय देव जय मंगल मूर्ती, दर्शन मात्रे मन कामना.